ገበይ ሰኔት ንሕሬ መፋህመት ወዕሬ። እብለ ሀበዩ፣ ላመ ቀድሰበዩ። ማውዝ ዲበ ዲነ፣ ለው ታገሉኒ፣ ሰምሰረት ሐይሲ። ባዕላ ቀልባሪ፣ ነበረ አታሊ። ስያሐት ሐዋላት፣ ከሽከሽ ሊበል ማለት። እብ ዐገል ልታሌ፣ ዕሽረት ወሕዋሌ። ህዳይ ወስማያት፣ ዔማት ለውቀት ወሐያት። ያዊ ወመጣዕም፣ መቅረሕ ርዝቅ ዳይም። አስሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወጣዕሚቶ፣ ድጉም ወሐኳኪቶ። አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ። ዓመ ኪመ ለመ ቀዳሚት ድግም ሐተ ለድጉም እያ አልከ። ድግም ከፎ? ሐተ መላይቶ። ወላሂ ምግሪ ይበል። ኣነ እውን ተለይከ ብዙሕ ሰብ በለን ዳግም ከም ድግም ግለፍ ቃል ሐዚነ። እለ ድግም ይኳ ዓመ ኪመ። ኣነ በስ እንታይ ትግለፍ ቃዳት። ኣላ ማሓድር ቅሉባና። ኣይዋ፣ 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 ፈቐድክዋ፣ ፈቐድክዋ። ኣማ ኣሰኒ ለይኮ። ወረድ ሑየ ብኒ ኣልከ፣ ወረድ ሑየ። እሽ። ምን ዓለም ወረድ ሕቼ ቤልከ ገብኒ ይኮን። ሑየ ወረድ ሰለቡ ምን ትገብኒ? ዓመ ከሜል። ወላ፣ መሳ፣ ማዕሌሽ፣ ማዕሌሽ። ሐረ ሄንማ፣ ኩሉ ሐቴቱ ወረድ ሑካ፣ ወረድ ሒትካ፣ ምፈርግ እንደቦቱ። ኩሉ ሐቴቱ ዓመ ከሜል። ስምዓኒ፣ ስምዓኒ። እዚ ወረድ ሕቼ ትልአካን ማምጻት። ድግም ኣምጻታ፣ ድግም። ምንታይ ኣምጻ ቤተት? ምኑ ልኩሉ ድግም። ወረድ ሕቼ ግል ዳግም ሐሬካ? ዓመ ከሜል። እለ ገህወት ተማም። እትለ ገህወት። ኣብ ሰምሰረት ዳግም። ኣብ ሕጻይ ውህዳይ ዳግም። ኣብ ተጃረት ዳግም። ኣብ ውላድ ዳግም። ሐተ ይትመንዕ እለ ገህወት። ኩሉ ዳግም ዲባ። ስብሓን ኣላህ ቃድር። ሕጻይ ውህዳይ ሰኒ ይስረይ ምኑ እንታ። ሰኒ ይስረይ ምኑ። ኣላ ቤከሜል። ኣነ እዚ ብዙሓት እለን ሳመ ግልካ ኣልኩ። ወንተ ምን እለን ብዙሓት ከማ ሸቢበት። ማፍጋርከ ምነ። ሕጻይ ውህዳይ እለን ሓራጥከ ምነ። ደሓን፣ ደሓን። ብዙሕ ካብ ሪኣሙ ኣለና። በስ፣ ርኢናሁ። እላቱ። እትሳር ማለት ኣለ። መርሐባ። መርሐባ። ረቢ ልክርዓካ ኪሜል። ገበይ ክልኤኒ። ዳል እባ መጸኩ ሐጹረት ከረዲባ። ኣማኑት፣ ኣና ትኸልጣ። ለበርናምጅ ግሩም ብልሕፈዙ ዐለት እየ። ወለት ሒትከ ሕኔት እብሉ፣ ወለት ሑከ ቤሉ። እት ገበይ ድግም እየ፣ ሐጹረት ኖሸ ከሬኩ። ኣዘ ከም መጽኤኒ፣ ህገጊት እቡ እንዳ ሃጸፍኩ፣ ወለት ሒትካ፣ ወለትካተ፣ ድሓረ እግል ይበሎት። ኣዮ። መርሐባ። ሰላም ዓለይኩም። ዓለይኩም ሰላም፣ ኣማ ኣደም። መለ ዮም እንታ ሚት ደሓንካቱ፣ ክነ ዶል ራስካ ምን ጸባጥካ ወዶል ምን ነዋኔካ። ርእሸ ወጃዕነ ለማ ኣደም፣ ሽወያ። ከከኒነት ሃባካ? ኣብ ከኒን ሓድገኒ እዩ ኮበስ። ሕማም ኮት እብ ከኒን ይሓድግ። ኣማ ኣደም፣ ኣነ ልረሸ ምን ብዙሕ ሓጃት ወጃዕነ። ሓቴ ሓኮ ሰፍሬኮ። ወካልእት ሓኮ ሓራቅኮ። ሳልስ እየኒ። ሓጀት ግል ትግበእ እየን፣ ሓዛ ሓኮ ይገበት ሓበልክ ሓወቀት ምን እየ? ረሸ ወጃዕ። ክላ ምገ ናብራ ገምጽክ። ናብራ ጽጉብ ለኮ ይፋለ በስ ጽጉብ ለኮ። እዛ ድግም ጻብጥ ለኮ ምስል ክሜል። እለ ድግም ሰኒ ገዘት እየ መንገቢ ድረሸ ግል ተገኒት። ከበስ ለዓፍያትካ እተ ድግም ህሌት? እተ ድግም ህሌት። ረቢ ልሽፌካ፣ ሕነ ደሓንካታ ተተሓዜና፣ ረቢ ልሽፌካ እንሻላ። ኣሚን እንሻላ። መርሓባ። ሽክረን ዓሞ ኣደም፣ ሽክረን። ሽክረን። መርሓባ ዓሞ ኪሜር መጸካ። ኖ፣ ኣደለ። ተለፎና ካሬ ሜነ መለ፣ ድግምና ሶ ካም ባጽሓም ዲባና። ወላሂ፣ ኣየ ካም ባጽሓም ከማና። ኣነ የምር ኖስ ከኣምረ። ኣነ ተለፎን እድ ረይም ናሲ ኣለ። እላቱ። ይድሓን? ምድሓን ገባለ። ኦሪጂናል ለወድ ሑየ። ኣበይ? ጂቡ ዲበ ግም እንደ ለኣታ ጾር ኣብዝሓ። እተ ለሓተ ምነን ሓቆሰኒ ተነብረኒ፣ ኣገጀ ህበኒ ይቤለቱ። እተ ሹሹር ሰበት ኣላ። ማዕለሽ ኣነ ዲቡ ግልጊሱ ለድግም። ኣምለ ሓደ ግነ ተላልያቱ። እላቱ። ክል 10 ገዛ፣ 10 ገዛ እዩ። ላ፣ ድሓን፣ ድሓን። ይፋልካ። 10 ዕሩ ይብለኩ። ኣና ሸቁል ለኩ፣ በስ ግልጊሱ። ምትብለከ ማለት። ክል 10 ከመ ይሰተ? ላ፣ ላ፣ 10 ዕሩ ይፋልካ ይብለኩ። 10 ካ። ገይሽ ለኩ፣ ገይሽ። እላቱ። ግስኮ በስ። ሸቁል ለኩ፣ መረ። ላ ሓውለ ወላ ቁወተ። ዓሞ ኣደም፣ ዓሞ ኣደም፣ ዓሞ ኣደም። ለከኒነ፣ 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 ተጸኒ ባዕለይ ከላ። ለከኒነ ከተምጸኒ በሽፈክ፣ ሽፈክ። ሽፈክ ገና ኣለይ ከላ። ላ ሓውለ ወላ ቁወተ። ሪሻይ፣ ደሓን በል። ምድሓን ሃበና ከኒነትካ። ለከኒነ ሃበና ኣለይ ከላ። ከላ ድግም ይነፍዓት። ድግም ይነፍዓት፣ ድግም ፍንጭጭ ኣምረት። ባው። ምትግም ትብለካ። ሃበና ለከኒነ። ፍንጭጭ ኣምረት፣ ኣላ መረትካ ይርግበጣ ላ ቡካት። ሓውለ ወላ። ድግም ፈንጨጨት። ይነፍዓት። ከረብሽ ፈሊዳ ያካስንካ። ኣህለን ወሰህለን ሪሻ፣ ኣኽባርካ? ብኸይር። ማለይ ሰኒ ነብር። ኣልሓምዱሊላህ። ያኽ ዓም ክሜል ሐዚ ኣልኮል ናስ ተለፎን ሙሉ ተሰልኮ ተባራ ፈገር ዓም ክሜል ይርኤካ? ያኽ ክሜል ምን ሰና ኬም በሎ ክሜል ኣለካ ክሜል ትብለ እንተ የን። ማለይ። ሚት ደሓንኩም በእስኩም ከለኩም ሸባህ ሸባህ ኣለኩም መስለኒ። በስ ላ ተበስ ኣረድና ላኪን በስ ኬም በሎ ሚት ከለካ። ላ ላ ገበይ ደሓን ላቱ ርእትከ ህሌኮን ለኣማን በስ ኣስእላና እንታ ለገበይ ደሓን ሚተ። ያኸ ሸክ ሱቅ ኣና በርናምጅ ዓቢ ጻብጥ ላልኩ ለናስ። እበ በርናምጅ በደለ ሰብ ደ ሃተ ማቲ በስ ሰብ ደ ከለቱ ዲ ምግብ ተረገ በደለ ምግብ ሳምኒ። ከአንተ ግልሚ በበርናምጅ ዓቢ ብየሰብ ደ ካግሎ። ብላሽ ምኒ። ከኸላስ በጋ እስከ ለህተማቲም ትብሎ ሌከ በርናምጅ ምስለ ፋኢዳትና ገይስ ገቢ። ኣናት ፋኢዳት ግን በድሎ ለስለና። ያ ኸተማቲም ይኮን ኣነ ናስ መለይ ጎም ያልኩ። ያ ራጅል እለ ናስ ወለት ሕቱ ሌቱ። ኣይዋ። ወለ ወለት ሕቱ ዓቤት ዕምር 30 ሰነት ባጽሓት ለ። ደቁስ እግል ትጠልቕ 15 ሰነት ተርፋያ። ሓኮ 15 ሰነት ወሰከት 30 ከም ገባ? 45 ሰነ። እግል ትውለድ ይኮን። ሓኮ ይትወለድ እየ። ምን ግል ህደያቱ። እዘ ትል ዕምር ህሌት ዲቦሮት እትንክብ እቡላ። እንደ ብሉ እት ምግብ ገርባ ምን። ከእንተ ያ ንሕኔት መለዋሊት ወገበይት ኣትራይ ምግሉ እንደ በታክ ሆ ዲቢ ኣጻጋዓይ ተልካሁ። ያ ወለድ፣ እፉ ከጽበጥ፣ እዘም እብለካ ኣልኮነ። ስለካ ኣልኮነ እዚ? መለይ ኣዳም ልትሃጋ እኮ ሐዘ በስ ናይ ከብዱ ልትሃጋ እንተ ሄነ ናይ ከብድካ ለሐባዕካ ምኑ ናስ። ናይ ከብጀ ከምተ ክፋ ኣመርካ። ኣልኣግል የፈን ብደሊል ያኸ፣ እተ ብሶትከ ክትውብ ሃላ ንያትከ ፋህማማ ኣለና። ኣላ ሪሻይ። ኣና ከምሰልካ ፎብያ ኣነስ ምብያ ሓረየማ። ለወረት ሕትካ ዓቤት 30 ሰነት ወዲያ። ወዲ ወረት ተንክብ ይተበለ። ኣው ናብ። ያ ሰላም። ይምን ትይባ። ረቢ ከም ሀቤነ ወሐቴሀን ዓማረት ወሐቴሀን ቃላት መልእት ምንዋይ ወሐቴሀን ኣብ ዕያል፣ ኣስታቕፍር፣ ኣስታቕፍር ቅረጽ። ሕልም፣ ሕልም ሰኒ ተሓለምካ። ሕልም ሰኒ? ኣይዋ። ሕልም ሰኒ፣ ሕልም ሰኒ፣ ሕልም ሰኒ። እሊ ሕልም እሉ ተሓለምካ፣ እግልካ ሰኒቱ። ኣመ ግላ ኣዳም ለብዕድ ላቱ፣ እኩይ ወረባ ኣብ ህይወት። ያ ኸይሰ እስኪቢና፣ እስኪቢና፣ ምን ቀብል ይግዛን ከምቲ። ኣነ ወር ስካብ ይከለኮካ። ከመን ስካብ ክልኤ? እንዴ ኮን ብረሸ፣ ሽጣን ዓውፅ፣ ስካብ እንትልኩም ሓናኒ፣ ምን ትብል ብረሸ? ኣዜማ ግል እትገማ ግልካ፣ ኣና ኢኮን ስካብ ከለኮካ ብለካ ኣለኹ። ከመን ስካብ ክልኤ? እናስ ለቀደሜ ማጽካ ለዓላ፣ ህቱት ለስካብ ከልኤካ። እናስ ከቦትሊ። እናስ ላወለት ሕትካ፣ 30 ሰነት ወዴት ዓቤት፣ ኣፎ ዲ ወሮት ይተአተንክባለ ትብሉ ለዓልካ፣ ህቱት ቀደሜ ነመጸል ሀረሴካ። እስ፣ ሀት ሳማት ኢለክ እንተ እስኪቢና። ያ፣ ደሓን እንታ ዲ፣ ድህሪ ተዓለት እንዲ ኢኮን እናሃባማ ሰማዕናሃ። ያ፣ ጊዜ እስኪቢና፣ እስኪቢና፣ መገብለ ደሓን፣ ስካብ ከለኪና። ሚት ልጅ ና፣ ና፣ ና። ኣነ ግን ጊስ ምንካ ትሰማዓኒ ለካ፣ ለእናስ ለማጽካ ለዓል ትጅ ልምጻካ ላኪን ምኑ ደገግ። ጊዜ፣ ጊዜ፣ እስኪቢና። ሰኒ ውዕለት። መርሓባ፣ በሰኒ ውዕላ። ኣልሓምዱሊላህ፣ ኣልሓምዱሊላህ፣ ሰኒ ውዕላ ምሕና። እምበር ተዕበት። ኣብ ስተር። ለምዕል ወድሑኩም እሲቱ ዐባይ ዐቅጀ ሀበኒ ቤለቱ እንዴ ቤልኩም ተስእሉነ ዐልኩም። አዜ ከፎ ወደው? ወላሂ ለምዕላይ ዐቅጀ ሀበኒ ቤለቱ። ወዮም ህዬ ዐቅደ ነሰቱ። ምን ትብሎ? ተሐደገት? አይወ ተሐደገት። ወለብዕዳት ህዬ ከፎ ወደየ? ብዕዳትመ አሰረ እግል ልግበእ በስ ልጠባጠበ ህለ። አብ ስተል ምህግያት እሊ ሚ ቱ ልጠባጠበ ልቡሉ ህዬ? ዮም እብ ከም ሐሰብ ወስግድ አውዐልናህን። አይወ። العشا تعشينا والغد عند الله ልብሉ ዐረብ። ዮም ሕነ ውዕላመን ህሌና። አይወ። ወፈጅር ህዬ ረቢ ሀለ እንሻአላህ። ስብሓነላህ። ሚ ረክበተን? እም ስተል፣ እስረት ምርዐዋሀ መወተት ምነ ምን ገብእ ክእነ ትገብእ። አብ ስተል፣ ህግያ እብ ገበዩ ተሃገው። ዶል ልጠባጠበ ሀለየ፣ ወዶል ምርዖሃ ሞተት። ሚ ህግያት እሊ? ውሌዶ ቢብ እንደ ተለው፣ ምርዖ ዕቃላ እግል ኢልትፈታሕ ምና፣ ዕቃሎም እንደ ተረደው፣ አይዋ። እግለ ቀደሞም ለህለው ውሌዶ ዕቃሎም አፍተሐዎም ምን ገብእ፣ ምርዖ ሸልል። አዜ እሊ ሚ በህለትኩም ቱ? እም ስተል፣ እሰት ሒለት ተሐዜ፣ ወምን ኩሉ ህዬ አጽሙር፣ ወድሑየ ህዬ ሒለት ሰአና ወዕቃል ፈተሐ ምኑ፣ ወምርዕሁ ሞተት ምኑ። ስብሓን ስብሓነላህ፣ ላኢላሃ ኢለላህ። አብ ስተል፣ አነ በሪ ኢሌኩም ምንኩም፣ እለ ህግየ እለ ዲብ ቀደም ሪሻይ ኢቲቦላኒ። ህቱመ በዐል አጽሙር ቱ። እም ስተል፣ እሊ ከበር ልብሎ አስእለከ ዐልኮ። አነ ወህቱ እንደ ንትሃጀክ እት ረእሱ ትከረጅ። አላሁ አክበር። ከም ቤላ? እግል ሊበል፣ እቱም አብ ሰውት ሀላ። እግል ሳልሳይ እሲት ልሳኑ ብለ እንደ ደልደለዩ። ከመ ገመል ለሓድር በስ ቡብ ቡብ ቡብ። አብ ስተል፣ ከማን ተ ዘለ ሳልሳይት ለእግላ ለሐዘ ለሀላ? ሁስ። ሚ ቱ ሁስ በሉ ልቡሉ ሀየ? ሕነ እግል ነአምር ኢንሐዜ? ሁስ በሊ ሐቆ ቤልኮ እኮ ሁስ በሊ ኢትሰአሊኒ። ያ ለጢፍ፣ ስብሓንላህ። ደሐን ለህሌት ምስል ንርእያ። ናይ ኖስና ይዘከረና ላሂ ሰኣላት ባርኻና ተበግር። ሳልማ፣ አት ኩሉ በኪት ቱ? አልሐምዱሊላህ፣ አቡየ ሐዳር ሰኔትኩም ርኤና። አመሌኩም ኢማ። እንቱም ክፈሌኩም? ማሻአላህ፣ አልሐምዱሊላህ፣ አልሐምዱሊላህ። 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 ብስሚላህ። አይዋ። ብስምላህ በለው። ብስምላህ፣ ብስምላህ፣ መርሐባ ይማ፣ ኬርኮ በረከት ክለብዛህ። አሚን፣ አሚን። መርሐባ። ብስሚላህ። አት ኩሉ ደሓን ይማ? አልሐምዱሊላህ፣ አቡየ ሐዳር ሰኔትኩም ርኤና። አነ አቡየ ሐዳር ልባት ላኬኮኩም። እሊ ሪሻይ በስ ለትሐለም ገብአ። ከዳና ሰልመ ወለቼ አመረ ወሰኔታ። ለሕልም እግል እፍታሕ እግልክት ላኬኪኒ። ሚ ትትሐለም እግል ይበሎ። ኢትትሐለም በስ ግቲ ይበሎ። በለይ ሳልማ። እለ ህግያከ ዐውል እግል ተፍግር ገብአት ምን ገብእ። ገሌታይ ክረ እብል ምና እንቲማ ድጣየቡኪ። አቡየ ሐዳር በስ ሐተ ይከረምና። ኢትትሐለም በስ በሎ። ካነ ኢትትሐለም እባሃ ኮይ በሎ ተሰልማ። እሊ ሕክም ክባስ ዳቀበ። ዳቀበ ሕክም ተገዝ ገበት ቲባቱ ሰልማ። አቡየ ሐዳር። አፎ ምን ልትሐለም ሀላ እንደ ቤልኩም ይትሰአሉኒ። ምን ልትሐለም ምን ንሰአል ምኑ ልጣየቡክ መሻክል ኩሉ ለአዳምቱም በል እሙር እድንያሁ ልትሐለም ወላ ህሙም ለለብ ከራ ቁሎ ወቁርጡት መስኪናይ ምኑ ወኬም ሀላ። ይኮ አቡየ ሐዳር እድንያሁ በሌጠ ልትሐለም ይሃላ ተአምሮ። እለ አንስ እቡ ልትሐለም እለ አንስ። እት ዛህር ምን ገብእ በርዱ ገለው እምቤ። እት ሕልመ ደሕነ ምን ይበለ ጣየቡኪ። አነ ኖሰ አቡየ ሐዳር እሊ ሪሻይ ዓነዴኒ እንዲኢኮን፣ ማይ አከደር እንደ ነሰእኩሁ፣ ክልኤ ሰሙን አትሐጸብኩሁ፣ ወእምበልሃመ ሼክ እንደ ጌስኮ እግሉ ሕጃብ እቡ መጸኩ። ዐጃይብ፣ ዐጃይብ። ክእንቲ ሰልማ፣ ጅን ትፈርህ እተ ሌኪ? ዐቢ ጅን እፈርህ እቱ ሌኮ። ጅን ሌጠ ልትርኤኒ ዲቡ ሀለ። አይዋ። ደሓን፣ ደሓን። ደሓን ሰልመ ወለቼ። ሕልም አብዝሑ ዶል፣ ሕልም እንደ ገብአ ተርፍ ይመሰሜነ ሌኪ። ምናተ ሰልማ፣ እት ፍዕል እግል ልበድሎ ሓወለ ምን ገብእ፣ ለወክድ ለህይ ንትሃገ ደሓን ቱ፣ እዘ እንቲ ሰብር ድቀ ብጣየቡኪ። ኢንሻአላህ፣ ኢንሻአላህ። እት ሕልም አዳም ገድም እሊታት ኮም አጽሕየው። ሰላም ዓለይኩም። መርሐባ ዓለይኩም ሰላም። መርሐባ ሪሻይ፣ መርሐባ ይባ፣ መርሐባ። ኣሕዳር። መርሐባ ኣቡ። ብኸይር። ኣይባ። ማሻኣላ። ሰኒ ውዒልማ። ዮም እነ ትጋንሐ ቤኩም ማሻኣላ። ኣበይ በገድም ሞትመ ምን ኢመርኢት ኣበዋል እብሎ። ኣደ ያዕኒ ኣዳም እት እድንያ ዲቡ እንቱ ያዕኒ ሕድ እግል ልጋንሕ ወሕድ እግል ለብጻሕ ላሉ ሪሻይ ወዲ። ኣማን፣ ኣማን። ኣደ ሕና ዮም እተ ሰልመ ወላትነ ንጋንሕ ማጣም ኣነ ወደ ሄ በስ መዓል በኪት ጋንሐነ። ኢፋልኩም ቢሓዳር ኦሮም ነጋንሐክም ኢቲጊሶ። ኣነ ዘመጽእ ለይኮ ይኮን፣ ዘን ተሃጀክ ገሶ። የሪሻይ፣ ሪሻይ ማሻአላ ወትባረከላ ነው እንታ። ገዱም ዶል ልትገበይ ዲብ ሱቅ ወዶል ዲብ ገህወት ኣድም ውዲታ ንትረ ሌነ መርኢት ያላትና እንታማዲ። ኣነ እብ በርናምጅ ዮመቴ ሰልመ ወለቼ እግል ጋንሕ ማጣልኩ። ወዘ ጋንሐኮ ማሻአላ ወዓረፍኮ ሻዬ ሰቴኮ። ወሳሕኮ ትላዋቅኮ። ደሓን ዋዕሎዬ፣ ደሓን ዋዕሎዬ ዘ። መርሐባ፣ መርሐባ። ደሓን ዋዕሎዬ። ረትቦ ገደም ዘ። ሃብ ዕያል ሰራሕካሁ? እንተ ላኪ ናት ምሽ? ይፋለች እግል ግንሓት ማጽኩም ዓልኮ ይቤሌካ እግል ግንሓት ማጽን ዓላ። ትምኒት ጁከት የምላከ እግል ግንሓና መጽአ? ትምኒት ጁከት ኣወሊ መጽአያኒ ወመጽአያ ምን ገብሄ መርሐባ በል። ኬር ያርሕብክ እንሻላ። እሊ ኩሉ ሽቁል ክርኢ ኢለ ክድሓን። እለ ህይ ምግእኮተ። ሓለት ጌሰ ክብእ ማላ። ምን? ሰላሙ ዓለይኩም ዓድ መርሐባ፣ ሪሻይ። መርሐባ፣ ሓሸ ትምኔት፣ መርሐባ ብክ። ዓለይኩም ሰላም። ሰኒ ውዕላ። መርሐባ ብክ። ከይፈ ወዓልኪ? ከይፈ ወዓልኪ? መርሐባ። ኣልሐምዱሊላህ። ኣኽባርክ መርሕብየ። ርሓብ ርከቢ። ገሰይ፣ ገሰይ። ከይፈ ወዓልኪ ሰልማ? ኣልሐምዱሊላህ። ከይፈ ለይኩም? ኣልሐምዱሊላህ። ኣት ከይፈ ኣላ? ግሩም፣ ኣልሐምዱሊላህ። ኣብ ስተል በኪት ትማሚ። ደሓን ኣላ፣ ከይፈ ለይኩም? ኣልሐምዱሊላህ። ሪሻይ ወለትኪ? ኣልሐምዱሊላህ። ሰኔትኩም ርኤና። ክቡኒ ደሓልቶ? ላ፣ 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 ልብ የግሊግስቶ። ግሊግስቶ። ሰልማ ወለቼ። ሚ ትእሉ ንሰምዕ ኣለና? ሰማዕክ መሓልቶ? እሊ ሪሻይ እግል ሳልሳይት እሴት ከም ገበን ረባዕ ይሃድር ኣላ ሰማዕና። ኣነ ልትሓለም ሀላ እመስል ዓልኮ፣ ወህቱ በኣማን ልሃድር ህላ? ምን ልትሓለም ኣለ? ህቱ፣ የም ኣለቡ ልትሓለም ሀላ። እላ ወለት ሕትካ ዓቤት፣ ኣፎ ግዲ ወሮት ነፈር ይተኣተንክባ፣ ያ እነ ኢትሀይባ እንደ ቤላ፣ ክለ ላሊታ ረቢ፣ እብል ህዳይ ልትሓለም ትመይ ሀላ። ኣካጃህ፣ ኣካጃህ ራክባ ሪሻይ። ኣዛ ሄ ክልኤ እንደህሌክን ሳልሳይት እሴት ለሓዛ ሀላ? ቶቤኮ ዲኮን ሓልቶ፣ ሳልሰይት ሌጠ እግል ጽመር ልትሓለም ይሃላ፣ ሰልአስ ብዕዳትማ እግል ህደ ለሓዛ ሀላ። ይዓፎክ፣ ይዓፎክ። ሰለስ እሴት ከፎ ሰልማ ወለቼ? ከመይ ይበል ሓልቶ፣ ዱር ወለት 30፣ ዱር ወለት 40፣ ወዱር ወለት 20 ንትሓለም ሃላ። ክለ ላላሊታ ረቢ ስካብ ኣብዳ ምኒና። እሊ ላቱ መጋፍቱ ሰልማ ወለቼ። ማል ለይ ኣለቡ ይኮን፣ ማልማ ለቡ ኢልትገሃፍ እግል ተኣምሪ። ኣዚ እንትም እግል ትሂደይቱ? ኣና ምነ መክተብላ ሸሪዓት ወረቀት ናይ ሸክወት እባ እግል ምጽውት። ኢፋልክ ሰልማ ወለቼ። ሸሪዓት ምን ሳልሳይት እሴት ይትመንዑኒ። በስ እንቲ ምትወዲ መስለኪ። ዲብ ኣቡካ ሓዳር ጊሲ። ወእግል ኣቡካ ሓዳር እንደ ሰኣልኪ፣ እሊ እናስ ዲብ ቅድረቱ ወድቅ ኣላ፣ ግመዎ እየ በልዮ። ኣላ ሓልቶ ማዲ። ኣቡየ ሓዳር ኣነ በዲር ኣሰልኩ። ከመይ ቤለኪ? ህቱ። ኣይዋ። ለሕልም ብኣማን ግሊ ደየ ሓቃ ሓዛ ለዶር ለሃ እንርእዩ። እንቲ በስ ኣስብሪ እንደ በየኒ ጌሰ። እስክ ምዶል ግተስብሪ። ሕልም ዛህር በደለዩ። እትክል ኣካን ኣብ ኣንስ ልሰኣል ኣላ። ያ ኣኺ፣ ኣይዋ። ኣቲ ሌክ ሓልቶ። ኣይዋ። በጋ እላ ምገብአት ምን ገብእ፣ ሻሁደቸ ሰበት እንቲ ሌኪ፣ ኣቡየ ሓዳር ግን ንጊስቱ። ሰልማ ምትብልክ ሻሁደት ከፎ። ኣነ ሕጊ ኣምጸኩ ግልኩ ፎብያ። ኢኮ፣ ኢኮ፣ ሻሁደቸ እንቲ ሌጠ ሌክ ሓልቶ። እየ፣ ኣነ ሻሁደ ሌኮን ደሓን ዋዕሊ እየ። በስ። ናይ ሓልቶ ያገች ሌኪ። ምክቤል፣ ምክቤል፣ ምክቤል። ሰኒ ሙይ። መርሐባ ኣቡ። ኮት መየክ። ደሓንካቱ። ኣፋ ሰሪያ ስዒካ። ስማዕና በይክሜል። እላ ኣዳም እግል የምድር የኒ። ከንዶ? እሙ ለሩካ እግል ይበለካ ተሓዘኒ ለካ። ኣነ ዕልበልቀ የብየ። እንታይ የምድር የኒ እስኪ? ኣነ ብክል ኣንጀር የካ። ዓመ ክሜል፣ ኣነ በብለካ ተሌኮ፣ ሰልማ ምን ቀዳሚት፣ ሰላስት እሲት ጸመር ዲብ ትትሓለም ሰምዓኮ ከትኢለተን። ሓተ። ሼክ ሱቅ ድግም ሓተ ከም ዳገም ከሎ ለዓግል የፍሀም ብደሊል ቤሌን። ክልኤ። እንታመ ህየ ምን ሕጻይ ወምን ህዳይ ይትረይም ቤልከን። ሰለስ። እግልዬ እሙ ትርእዩኒ ህሌኩም እንቱም። ርሕከ ትስአል። ርሕዬ ሰአልኩሃ። ሚ ቤለተከ? ሐበይ ቴለትኒ። ሕልም ሰልማ ቤለትኒ ቱ። ፋቀድኩሁ። ለህግየ ለምስል ሼኮ ሱግ በህልና ለሃማ ፈተሽኩሃ። ለድግም ለምስልከ ዳጋምናሃ እግለ አዳወርኮ ወሐበት ኢረከብኩ አነ። ኸላስ በጋ፣ ሐቆ ሐበት ኢረከብከ ዲቡ፣ ስቀት ወደ ዲብ ርሕከ። ወእንቱም ህዬኒ፣ ሐተ እንዴ ይደሉ፣ እግልሚ አምራምከ ህሌነ ለመስል መፍሁም ንጸበጥኩም እቡ ትገይሶ ህሌኩም። الذي عنده ሕርጉስ በራሁ የርጉስ ቤለው ዐረብ። ሚ እግል ቲበል ተሐዜ ህሌከ? ሕርጉስ ብከ እግል ኢበለከ ሐዜ ህሌከ። አነ ሕርጉስ አለብዬ ወምርጉስ አለብዬ። ሕርጉስ ለብዲብኩም ኖስኩም እንቱም ቱ። እለ ጀማዐት ልክየር። አሁን ሸይጣን፣ ያው ሕፃን ፋላታ። ላ ኢላሃ ኢለላህ። ማሻአላህ ወትባረከላህ፣ ዮመተ በስ እግል ትጋንሒነ መጽአኪ በገ ሰልመ ወለቼ። አ? አይወ፣ እግል ጋንሐኩም መጸኮ እብ ሐዳር። ሚ ቱ አባይኪ፣ አባይከ ፎ፣ ሚ መጋኪ ዮመተ ልጋጽከ ፎ ክንሳውሰ ሰልመ ወለቼ። አቡየ ሐዳር። ገጨረ ሰውሴቱ፣ ሰውሴቱ። አነ በስ እኩይ ወኢሰኒ ህሌኮ። አላሁ አክበር። አዑዙ ቢላሂ ሚነ ሸይጣን ረጂም። አባይኪ እኩይ ለህለ ሳልማ፣ አባይኪ እኩይ ለህለ ይማ። ኢትግሀይ ይማ፣ ኢትግሀይ። እንቲ ሰሓቅ ወለውቀት ወትልህያቱ ለለገርምትኪ። ዳይመን ደሑከ እንቲ ማሚ። አቡየ ሐዳር። ሕነ ሰሓቅ ወለውቀት ጀፈርና ይቀርብ። ንትበአስ ንትመዬ፣ ንትበአስ ነአጸብሕ፣ ወንትበአስ ንውዕል ህሌነ በስ። ያጢህ አላ፣ ሰልመ ወለቼ፣ እንደል አድሓድ ያኒ ሙርለ እድንያ ብዙሕ ቲ ኢኮኒ፣ ከረቅሎ ወቁርጡጣት ውሊታት እግል ለትብእሰኩም ቀድር። ላሌ ሚ ተ ልተ ትትበአሶ ህሌኩም፣ ሱብሓነላህ። ሐረ ዳኢመን መ ህሌት፣ ሚ መጽአት ጀዲደት ያኒ፣ ሕልም መ ለትብእስ ይም ሕልም ኢለትብእስ። ሚ ተ ለጀዲደት ልልኩም ተትብእስ ህሌት፣ አ? እብ አንስ ልትሐለም ሀላ ብሉትኩም ዐልኩም አመ አቡየ ሐዳር። ረሳዕኩማ? ኢትረሳዕኩዋ፣ ኢትረሳዕኩዋ። ላኪን ሕልም ሕልም እንደ ገአ ተርፍ ብህልኪ ሰበት ዐልኮ። ዮመተ ብሊታት ማጽአት ህሌኪ ብል ይዐልኮ አነ ጣቡክዬ። ያ፣ ያ፣ ያ። አቡየ ሐዳር ናይ በዲር ኢኮን። ሕልም ዲብ ዛህር በደላ። ለአንስ ለልትሐለም ሀላ ኖሱ አመርኮን። ጀለ ጀላልከ ሞላዬ። እባ አፍጥኒነ ሰልማ፣ አፍጥኒነ ሱብሓነላህ ቃድር። እንቲ ከፎ አመርክዮ ለአንስ ልቱ ትሐለሙ አለ። አወል አሳሚሀን ሰሜ። ወለት ፍላን ተሐይሰኒ ልብል። ከምን ጀዲድ ወለብ ልብል ኢኮ፣ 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 በስ ኢፋለቼ። ወለት ፍላን ላቲ ይሐዝያ፣ ወለት ፍላን ተሐይሰኒ። እብ ብጥረታ፣ እብ ግርመታ እንደ ልብል፣ ክለ ለላሊ ተረቢ፣ ላልየ በስ ቀድድ ህለ። ሱብሓነላህ ቃድር፣ ሱብሓነላህ፣ ሱብሓነላህ። ጀለ ጀላልከ ሞላዬ። ክል ሕጣም በስ ያኒ እተ ምትክራሩ። እብ ሕልም ሐረ ወከረ ሀለ ትበይ ሰልመ ወለቼ። እለ ሕማም ተ ሕማም ጣየቡ ክል ነጎት ኢኮን። አቡየ ሐዳር፣ ገጸን ይርኤኮን ዲኢኮን፣ አሳሚሀን ወግርመተን ላቱ አምረተን ህሌኮ። አቡየ ሐዳር፣ እሊ እናስ እሲስ ነተርተራ እግል ልምጸኒ ቱ። ወአነ እለ ወደ ምን ገብእ፣ እለ ቤት እንደ ሐደግኳ እግል ኢጊስ ከምቱ አምሮ። ኖስ እምበል እላመ፣ አንስ ምኑ እግል ልስአል አካን አካን ለፍፍ ከም ሀላ፣ ከበሩ ማጽኤ ሀላ። ላኢላሃ ኢለላህ መሐመድ ረሱሉላህ። ሱብሓነላህ ቃድር፣ ሱብሓነላህ ቃድር፣ ሱብሓነላህ። በለ ሰልመ፣ ሰልመ፣ ሰልመ ወለቼ እንተ አወል አባይኪ ምን ቤቱ ልፍገር። አነ ህዬ ምግል ኢዴቱ መስለኪ። እንደ ትላኬክዎ፣ እተ መሕበር እንቱ ውህጡ። በስ ያኒ ቀደም ሕድ እግል ኢዴኩም ትሰምዒነ ህሌኪ። ሐረ ሕነ ጣየቡኪ ሰልመ ወለቼ መንጸመር እግል ንክርዖ ይንቀድር ኩሉ ረእሱ። ሰምዔነ ምን ገብእ ላኪን ጾር ኢተአክብድ እት ነፍስከ እንተ ሕጣን ግን ይበሎ እንቀድር እለ። ከላስ ደሐን ሰኒ ወዴኩም አቡየ ሐዳር። ሰኒ ወዴኩም መስእለ ቦሉ። በስ እተ ተሐይስ ይማ። ሐረ ወከረ ሀለ ትበይ በስ ተዕራቱ። ሰልመ ሰኒ ወዕለ። መርሐባ በሐልተ ከፎ ወዐልኪ? ዮም አስክ አየ? ዮም ምን አቡየ ሐዳር አስክ ቤቼ ገይስ ህሌኮ። አት ሐዳር ጋይሰት ዐልኪ? አይወ፣ አት ሐዳር ጋይሰት ዐልኮ። አነ ህዬ ምስልኪ እግል እውዓል አስክ ብግስት ዐልኮ ማሚ። መርሐባ ብከ ዜመ ክበልና ምስል ንጊስ። ያ። ስምዒኒ ሰልመ ወለቼ። ሐልተ። አት ሐዳር እግል ሚ ጋይሰቶም ዐልኪ? አት ሐዳር በስ ሐልተ አነ ምን ክልእ ሰትረ ለቤ ካልአይቲ ሜንቲ ኢኮን። እሊ ሪሻይ ርኤኪ እሊ አንስ እቡ እንደ ልትሐለም ዐዛብ ገብአ እግልዬ። ወአክለ ገሜኩ በስ ጎማቼ አበ ሰመዐኒ። እዚ በስ እንደ ጌስኮ አቡየ ሐዳር አሰአልኮ እቡ። እግል ሚ አስበርኪ ገዳምኪ? ሕልም ሕልም እት እንቱ ተርፍ። ሐልቶ፣ አነ ሑድ ይአስበርኮ፣ እለ ሰብር ለትብል ርኤኪ ህተ ሳበረተኒ። እለ ምን ገብእ ሐቆ ሐዳር እስእልት ህሌኪ፣ አነ ዲብ ቤት ጋሻ ሓድገት ህሌኮ እግል ጊስ ቱ። ኢቀባከ ሐልቶ ከማል እለ አመት ዐልክ በስ ክበል ምስልዬ ወዐል ዲብ ቤት። ኢቀባዬ ሕልብዬ። አነ በዲር ላቱ አስብሪ እግሉ ወወክድ ሄቡ። ሐቆ እብ ዛህር ኢርኤኪ ህዬ፣ ሐተ ሻቅል አለብኪ እግል ኢብለኪ ማጸትኪ ዐልኮ። አዜ ህዬ ደሐን። ሐልቶ፣ አነ አክለ ወቅት ሀብኩ ርኤኪ ሕልም እቡ ጀነነ። ወእብ ዛህርመ እት አካን አካን እሲት ለሐዘ ከም ሀላ ከበሩ ማጽኤ ሀላ። ከገድም ሕነ ሚ ብሂልነ ወድ ገናዐት ረቢ ለሀይባ። ምን ክን ክለ ሐቆ ትገሀፋ ህዬ። ረቢ ኬር ልቃድር ገዳምኪ። አሚን፣ አሚን ሓልቶ። እዚ በስ ከማይ እለ ትብላ ዐልኪ፣ ክበነ ቤት ወዐለ ምስልዬ። ኢፋልየ፣ ኢፋልየ፣ አምለ ሐተ እንደ መጸኮ ምስልኪ እግል በዓል ትሕልፊ። ኸላስ፣ የላ፣ አዘ ደሓን ደሓን ወዐልዬ። ወዐሊ። መርሐባ። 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 ማን መለይ ሪሻይ? እለ ሰልመ ዕያልከ እሊ ሪሻይ ሕልም እኩይ ልትሐለም ሀላ ትብለከ ህሌት። ሚ ትብል እቱ ዘንተሊ? አነ ምን እትሐለም መዔሸቼ ወለ ሓለተ እድንየ እንዲኮን፣ አነ ስቡ ሕሉም እየ አነ። እላት። እዘ እለ ሰልማ፣ እሊ ሕልም መስ ኖሰ ለተሐለመቱ፣ ከመ ናይ መስል ሀለ ይግባ በስ። እላቱ። አዮ። አነ ይሁ ሕልሙ ይደሌኮ። ላኪን አነ ውእቱ ገወት አድም እንደ እንዳግም ዐደድ ደመግሕፉ ለወለት ልበ ልሰአለነ ዐላ። ሆ። ወድ ሕቼት እንታ። ወድ ሑከ ቤሊኒ። እልትከለለኒ። ወልትካረፈኒ። ወለዓል ተሐት እንደ ልትረገስ እቼ። ተለፎን መጤኒ ከቃናጽኮ ምኑ እንዲኮን። አቤት። በስ፣ ተሐለም ዐለ እንዲኮን። እሊታት ይስእለኒ። አቤት። አይዋ። በቃ ማኑ ትሪሻ ያኸ ክምሰል እሊ ግል ይበለን። ያ ጀማዓት አልኬር፣ አነ እት ገበይ ክምሰል ከበቴኒ። ዐም ክሜር ሬከ ቤሉ። ዐም ክሜር የምር አነ ቤልኒ ወሸረፍ እንደ ቤለ ሐልፈ። ሪሻይ በገ እንተ መውዱዕ መሽተክ ወመውዱዕ ተጊል ያኒ ወሰኒ። ምስል ክሉ እንደ ረፍዐከ ወበስ ገይሰ ሌከ ስብሓን አላህ። በስ፣ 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 እታታ፣ እታታ። አናመ ሬካ ለመውዱዕ ሐማሽተክ እተ ከብዱ መውዱዕ ዐቢ ጻብጥ ዐለ ክቡድ ዳግም ይዐለ። አነ ሸከክ ዐልኩ፣ ላኪን እተ ተአከድኮ። ተአከድኮ፣ ስብሓን አላህ። አልዓግል ያ አኺ፣ አልዓግል፣ አልዓግል ቤላ ሼክ ሱቅ አማኑ። ወሀከጀላ፣ ወሀከጀላ። ያ ጀማዓት አልኪር፣ ያ ጀማዓት አልኪር። ኦሮትከ ያኒ ከጾሩ ሊጹ። እንተ ሪሻ ሄ ይባ። ጾር ልእሉ ጻውር ህሌከ፣ ረቡ እብሉስ ዴከ ይበ፣ ረቢ እብሉስ ዴከ። እት ረእሱ ጾር ኢትወስክ ጣየቡ ከፍጾይ ትግንሐከ። አይወ፣ ቦርታታ ለልትበህል ሀላ። ምን ለዐል ቅድረትከ ረፍዐት በህለቱ። አዘ መከይን ምን ለዐል ቦርታታህን ሐቆ ራፍዓያ ተአምር፣ አው ተራፊክ ጸብጠን፣ አው መሄ ባሊስትራህን ልትሰበር። እንታመ እተ ጾርከ፣ ምን ለዐል ቅድረትከ ጾርከ ምን ገብእ፣ ተራፊክ ሚ ጸብጠከ እሉ ለእሙር ቱ። ላኪን ባሊስትራከ እግል ኢልትሰበር እበ እንመክረከ ህሌነ ያ መዐልም ያ ሐቢቢ። አብ ዕያል፣ አነ እለ እግል ኢትምጸእ 10 መረት ጋሜኮከ። እንተ ላኪን ሰምዕየ አቤከ። አዜ እለ ሓይሳም ባረከላ ፊሆም ሕልም ሕልም ለገብአ እግል ልትረፍ ምን ዛህር በልሰውከ። አዜ አናመ ዕግብት ህሌኮ ምን ገብእ አባይከ ልድመእ። ሳምሐኒ። አባይከ ለከ፣ አፉ ለላ። ለከረጥ ናየት እንተ ሐተ ከረጥ አለብኪን። ላል ወምን ለተሐለም ስካብ ከለኮኪ። ለተሐለም ዐልኮ ሄት ልቤል አላቱ። አዜ ክነ ሸኮ ሱግ ባይል ሀላ። ቦርታታይ አምር ህሌኮ ወደሐንኮ። ሳምዒን። በስ፣ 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 በስ። ሽክራን። ማሻአላህ ወተባረከላህ። ዓፎ ምኒ አንተ መባረክ አለክ። ለዓፎ ለላህ ይባ፣ ዓፎ ለላህ። በስ ያ ጀማዓት አልኬር፣ እዘ ገድም ለሺእ ገረመ። አስኔኩም ይባ፣ አስኔኩም። አካን ሐተ ላኪን ግን አምረ ለብና፣ ሕልም አሳስ ናይ ፍዕል ሰበት ቱ፣ እግል ንትሐለም ሀለ እግልና ብዙሕ ከማን፣ ያኒ፣ ምሽ ሑድ። ላኪን ዐደድ ሒለትነ ወእግል ኒደዮ ለእንቀድር እግል ልግበእ ሀለ እሉ እምብል ህሌነ። ወደሐንኩም ወሰላመትኩም። ሼክ እሱ፣ ሚ ለፈክር ነገር ሐካሆም ቀኒ ሌከ መሰለኝ። ላ፣ ላ፣ ምን አልስጋት አምኩ። ሐንገልካመ ግን ትፈረድ እከ።